ເອົາໃສ່ຫຍັງໃໝ່ໆ. ໂອ້ ລາວໄດ້ຫຼາຍກວ່າເຮົາອັນນີ້ເບິ່ງ. ປ້າ ລາວໄດ້ຫຼາຍກວ່າເຮົາໄດ໋ນີ້. ໂອ້ ມີແຕ່ເຫັດໄຂ່ແມ່. ໄຂ່ບໍ່? ມີແຕ່ເຫັດດອກງາມໆ ລາວໄປແພງໄດ້ຫວາ? ຈະໄປມາແຕ່ທາງໃດ? ພຸ້ນແລ້ວ. ໄປ. ໂອ້ຍ ພໍແລ້ວລະ. ລາວໄປທາງພຸ້ນແຫຼະ. ທາງນີ້ບໍ່ມີ. ບໍ່ມີ. ຂ້ອຍກໍໄດ້ໜໍ່ໄມ້ຕົ້ມໜຶ່ງເລີຍເດ້. ໂອ້ ແພງໜໍ່ໄມ້ ຂ້ອຍໄປທາງກໍໜໍ່ໄມ້. ໄປ ເດີນເລາະໄປເລື້ອຍໆນີ້ແຫຼະ ມັນຫາກຊິເຫັນ. ໃຄຢູ່ ເຈົ້າໄດ້ພໍແກງເລີຍ. ພໍແຈ່ວເລີຍ ບັກຫຼາຍໆເລີຍ. ຕອນນີ້ກຳລັງເຂົ້າປ່າພີ່ນ້ອງ ເຂົ້າປ່າຫາເຫັດ. ຕອນນີ້ກໍເປັນເວລາ 6 ໂມງ 6 ໂມງຕອນເຊົ້າ ວັນເສົາພີ່ນ້ອງ ວັນທີ 27 ກັນຍາຍົນ 2568. ເປັນແນວໃດ ຊິຫອມເອົາບໍ່ເຫັດໄຂ່ຫະ? ປານຊິພາກັນເຫັນເຫັດເດ້. ແຕ່ການເຫັນແລ້ວພໍແລ້ວບໍ່? ໝາກຫີນກໍຄືກັນກັບເຫັດ ເຫັດກໍຄືກັນກັບໝາກຫີນ. ຫອມກິ່ນມັນເອົາເດີ ຄັນບໍ່ທັນໄດ້ເຫັນເຫັດກໍມັນແຈ້ງຊະກ່ອນ. ເຂົ້າຝັ່ງໃດຍາຍສຸເຮົາ? ເຂົ້າປ່າໝາກຫີນນີ້ບໍ? ຫຶ? ເດ້ ແຈ້ງແລ້ວ ແຈ້ງແລ້ວ. ຕາມອນ ເຈີຫຼືຍັງ? ບໍ່ທັນເຫັນ. ເດ້ ແຈ້ງແລ້ວເດ້ນີ້. ໂຕ ເດ້ ຂຶ້ນໄປແມ່ນົງ ເຂົາຕົວນີ້ ນີ້ມັນເປັນເຂົາຕົວນີ້ເນາະ. ໄຂ່ ເຫັດຫຍັງ? ຕະໄຄ ຕະໄຄບໍ່? ໄຫນ? ນີ້ພີ່ນ້ອງ ເອົາ ເຫັດໄຂ່ແດ່ ຫາໄປເລື້ອຍໆ. ສະຫວັດດີ ແລະ ສະບາຍດີພີ່ນ້ອງເບິດສູ່ຄູ່ສູ່ຄົນ. ຍິນດີຕ້ອນຮັບເຂົ້າສູ່ຊ່ອງມົນບັນນາພາເລາະ ຄືເກົ່າພີ່ນ້ອງ. ມື້ນີ້ມາເລາະຫາເກັບເຫັດ. ໝູ່ຂ້ອຍກໍມາແຕ່ໄກແທ້ໆ ພີ່ນ້ອງເອີຍ ມາຈາກກຸງເທບ ມາຈາກກຸງເທບ. ຕອນນີ້ກໍມາເຖິງລາດບຸລີ ອຳເພີບ້ານໂປ່ງພີ່ນ້ອງ. ວ່າຊິໄດ້ຫຼືບໍ່ໄດ້ ໄປຕິດຕາມ ໄປເບິ່ງໄປຊົມນຳກັນພີ່ນ້ອງ. ຫາໄປເລື້ອຍໆ. ເຮົາບໍ່ແມ່ນເຈົ້າຖິ່ນ ເຮົາມາມັນບໍ່ຖືກໝ່ອງເດ້ ຕາມອນເດ້. ໄດ້ຈັກແກງໜຶ່ງກໍພໍ. ໜໍ່ໄມ້ຍາຍສຸເນາະ ຂ້ອຍຊິເບິ່ງໜໍ່ໄມ້ກ່ອນ. ໄປ ດຽວຊິຫາຫັກໜໍ່ໄມ້ ເພາະເມືອຕົ້ມນຳ. ເຈົ້າຫາເຫັດ ຂ້ອຍຊິຫັກແຕ່ໜໍ່ໄມ້ນີ້ແຫຼະ ເພາະວ່າຂ້ອຍຫາເຫັດບໍ່ເປັນນຳໝູ່ດອກ. ເຂົ້າປ່າຫາເຫັດ ຫາໜໍ່ໄມ້ພ້ອມພີ່ນ້ອງ. ຢຸດວັນເສົາວັນທິດ ກໍມາຫາແນວຢູ່ແນວກິນ ຄືກັນກັບບ້ານເຮົານີ້ແຫຼະເນາະ ຍາຍສຸເນາະ. ເດ້ ໄດ້ຫຼາຍແລ້ວນີ້ ພໍຊິແກງໄດ້ແລ້ວແຫຼະ ຍາຍສຸກໍໄດ້. ຮະ? ໃຜຕາມອນນະ? ໄປນີ້ແຫຼະ ໄປນຳກັນນີ້ ໄປນຳກັນນີ້ແຫຼະ. ຂ້ອຍເອົາໜໍ່ໄມ້ພ້ອມເດີ ຂ້ອຍພາຍເອົາໜໍ່ໄມ້ນຳ. ຫາໄປເລື້ອຍໆ ໄປຊີ້ແຫຼະ. ຫຼາຍເທື່ອດອກໂຮມກັນ ມັນກໍຊິໄດ້ຫຼາຍຕົວະ. ເຫັດດິນ ເຫັດຫຍ້າ ເຫັດປ່າ ເຫັດໂຄນ. ເຫັດໂຄນກໍພີ່ຊ່າງບໍ່ອອກເປັນໝູ່ ເຫັດໂຄນ ເຫັດປວກກໍໄດ້ ເຫັນດອກດຽວແລ້ວກໍແລ້ວ. ອໍ ເຫັດໄຂ່ດອກດຽວ ເຫັດໄຂ່ດອກດຽວພີ່ນ້ອງເອີຍ. ຍັງແຂງເລີຍນີ້ ງາມຢູ່. ໄດ້ເຫັດໄຂ່ດອກໜຶ່ງ. ເຮີ້ຍ ເດີນຫາຕໍ່ພີ່ນ້ອງເອີຍ. ເອົາ ຂ້ອຍຊິເອົາໃສ່ໃຫ້ເຈົ້າກະຕ່າກ່ອນ. ໂອ້ຍ ປິ່ນລົງ ປິ່ນດອກ ປິ່ນດອກລົງບໍ່? ການເກັບເຫັດນີ້ເດ້. ໄປ ແຍກຍ້າຍກັນໄປຫາ ຫາໄປເລື້ອຍໆ ຊີ້ແຫຼະພີ່ນ້ອງເອີຍ. ເຖົ້າ ເຫັດມັນອອກໃນກາງໆແປນໂຕນີ້. ຮະ? ເຫັດນີ້ມັນອອກໃນກາງແປນໂຕນີ້. ນີ້ ມີຮອດລູກມັນນີ້ ນີ້ ນີ້. ເກັບເອົາ. ມັນບໍ່ໄດ້ນັ້ນ ມັນບໍ່ໄດ້ອອກໃນປານໃດນີ້ ເຫັດໄຂ່. ເຮົາບໍ່ຮູ້ວິທີຫາມັນຊື່ໆ ພີ່ນ້ອງເອີຍ ນະ. ຫອມເດ້ ໃນຫັ້ນແຫຼະ ໃນທາງ ລູກມັນພ້ອມນີ້. ຊ້ອນກັນ ຫາໄປຊີ້ແຫຼະ. ມັນຊິມີ ມັນມີໃນນີ້ ໃນແປນນີ້ ຫາເລາະອີກ. ເຮົາກໍບໍ່ຈັກແນວຫາເນາະ ເຂົາຢູ່ໜ້າເຮົາ ເພາະວ່າໂຄດໝູ່ນະ. ດອກດຽວນີ້ ເຫັດປວກຫຍັງເຂົາເອີ້ນນີ້? ຈັກເຫັດປວກຫຍັງ ຈັກ ໄດ້ດອກດຽວ ຈັກເຫັດປວກຜິດສັງ ພີ່ນ້ອງເອີຍ. ໄດ້ດອກດຽວໂຄໂລ ບໍ່ມີຮອດໝູ່ຮອດພວກ ເອີ້ນຫາໝູ່ຫາພວກມັນມານະແມ້. ມັນເປັນເຫັດປວກຕາບບ້ານເຮົາຕົວະເຮີ້ຍ ເຮີ້ຍ. ຢ່າຢຽບເຫັດໄຂ່ເຂົາໄດ້. ໄຫນ? ເຫັດຕີນ ນີ້ນະ. ເອົາ ເຫັດໄຂ່ແນ່. ເອົາໄປດູທາງ ຊິໄດ້ຂຶ້ນເທິງ ຂຶ້ນຈະໄປພີ້. ເອົາ ເຈົ້າໂຊ ເຫັດໄຂ່ເນາະ. ຢູ່ແປນໆ ວ່າຊິມີກໍໄດ້. ເບິ່ງງາມບໍ່? ງາມ. ເຫັດໄຂ່. ໄປ ຫາໄປເລື້ອຍໆ ໄປຊີ້ແຫຼະ ເພື່ອຊິໄດ້ ເພື່ອຊິເຫັນ ພີ່ນ້ອງເອີຍ. ດອກມັນຢູ່ໃນປ່າ. ເຂົ້າໄປເອົາຕິ. ເພື່ອຊິໄດ້ ເພື່ອຊິເຫັນ ສ່ອງຫາ ຈົນປວດຕາ ພີ່ນ້ອງເອີຍ. ຢາກມາຫຼິ້ນ ຢາກມາຫົວ ຢາກມາເບິ່ງປະສົບການນີ້ແຫຼະ. ຄັນຊັ້ນກໍຊື້ກິນຢູ່ຕະຫຼາດກໍໄດ້ 50 ບາດກໍໄດ້ແກງໜຶ່ງ. ເຈົ້າຍ່າງຕາມທາງເດີ ຢ່າຫຼົງເດີ. ພໍໄດ້ເອີ້ນຫາກັນ ດຽວເຂົາເຂົ້າມາທາງໃນກ່ອນ. ເຈີເຫັດປວກຈັກໝູ່ໜຶ່ງ ໄຄໄດ້ແຫຼະ. ເອົາໜໍ່ໄມ້ກ່ອນຫວາ ບໍ່ໄດ້ອັນເຫັດກໍຊິເອົາໜໍ່ໄມ້ນີ້ແຫຼະ ພີ່ນ້ອງເອີຍ ມາຫາຕົ້ມ. ເຫັນຫຍັງກໍເອົາອັນນັ້ນແຫຼະ ເຂົ້າປ່າເລີຍເດ້. ນີ້ໜໍ່ໄມ້ກໍໄດ້ ໃສ່ຖົງພາຍບັດນີ້. ນີ້ ເຂົ້າປ່າຫາເຫັດ ໄມ່ໄດ້ເຫັດກໍເອົາໜໍ່ໄມ້. ບໍ່ໄດ້ເຫັດກໍຫາເອົາໜໍ່ໄມ້. ໂອ້ ຕົວນີ້ຄືຢູ່ໃນແທ້. ບໍ່ໄດ້ເຫັດກໍຫາເອົາໜໍ່ໄມ້ນີ້ແຫຼະ. ໄອ້ໂຊ ໄອ້ໂຊ ທາງໃດ? ໄປຫາໜໍ່ໄມ້ກ່ອນຂ້ອຍນະ. ເຮີ້ຍ ຫາຫັກໜໍ່ໄມ້ດີກວ່າ. ເດີນຫາເຫັດກໍບໍ່ເຫັນຮຸ່ງເຫັນເຮືອງນຳໝູ່ແຫຼະ. ຊິໄດ້ແຕ່ເຫັດນີ້ແຫຼະ ເອີຍ ຊິໄດ້ແຕ່ໜໍ່ໄມ້ນີ້ແຫຼະ ພີ່ນ້ອງເອີຍ. ໄອ້ໂຊ ພ້າໝູ່ແລ້ວ. ເອົາໃສ່ເຮັດຫຍັງໃໝ່ໆ? ໂອ້ ລາວໄດ້ຫຼາຍກວ່າເຮົາ ອັນນີ້ເບິ່ງ. ປ້າ ລາວໄດ້ຫຼາຍກວ່າເຮົາໄດ໋ນີ້. ໂອ້ ມີແຕ່ເຫັດໄຂ່ແມ່. ໄຂ່ບໍ່? ມີແຕ່ເຫັດດອກງາມໆ ລາວໄປແພງໄດ້ຫວາ? ຈະໄປມາແຕ່ທາງໃດ? ພຸ້ນແລ້ວ. ໄປ. ໂອ້ຍ ພໍແລ້ວລະ. ລາວໄປທາງພຸ້ນແຫຼະ. ທາງນີ້ບໍ່ມີ. ບໍ່ມີ. ຂ້ອຍກໍໄດ້ໜໍ່ໄມ້ຕົ້ມໜຶ່ງເລີຍເດ້. ໂອ້ ແພງໜໍ່ໄມ້ ຂ້ອຍໄປທາງກໍໜໍ່ໄມ້. ໄປ ເດີນເລາະໄປເລື້ອຍໆແຫຼະ ມັນອາດຈະເຫັນ. ໃຄຢູ່ ເຈົ້າໄດ້ພໍແກງເລີຍ. ພໍແຈ່ວເລີຍ ບັກຫຼາຍໆເລີຍ. ເຈົ້າເຫັນ ເອົາໂລດນີ້ ມັນແພງນີ້ ມັນຢາກມີເຫັດໄຂ່ເດ້. ຮະ? ເຫັດມັນໝຸ່ນບໍ່? ເອົາລະເວຫະ. ຫີນຫຼືເຫັດ? ນີ້ ນີ້ເຫັດ ເຫັດໄຂ່. ມີດອກ ດອກດຽວ ຄືບໍ່ມີໝູ່ຫວາ? ດອກດຽວຂອງຂ້ອຍນັ້ນລະຕິ. ບໍ່ມີໝູ່ ມັນເຫຼືອຕາ. ນີ້ງາມເດ້ພີ່ນ້ອງ. ໂອ້ຍ ຫອມເດ້. ໄດ້ຈັກຫົກດອກນີ້ ໄດ້ຈັກຫົກດອກນີ້ຫວາຍ ໄດ້ປີ້ງ ໄດ້ແຈ່ວ. ເອົາລະພີ່ນ້ອງ ມາທາງນີ້ກໍຈະໄດ້ຂໍຈົບຄລິບໄວ້ກ່ອນ. ຖ້າຊື່ນຊອບກໍກົດໄລ ກົດແຊ ກົດຊັບສະໄຄຣາຍນຳພີ່ນ້ອງ ຈະໄດ້ມີຄລິບໃໝ່ໆໃຫ້ພີ່ນ້ອງໄດ້ເບິ່ງໄດ້ຊົມ. ໄປແລ້ວ ພົບກັນໃໝ່ຄລິບໜ້າ. ຫາເຫັດຄືເກົ່າພີ່ນ້ອງ. ຄລິບໜ້າກໍຍັງຢູ່ຫາເຫັດ.